ܚܝܪ̈ܢܐ ܝܩܝܪ̈ܐ، ܐܝܟ ܕܒܚܙܝܐ ܝܬܘܢ، ܡܫܘܚܠܦ ܠܢ ܕܘܟܬܢ، ܩܕܡܬܐ ܝܘܚ ܗܘܐ ܓܘ ܡܟܬܒܐ ܕܡܠܦܢܐ ܐܦܪܝܡ، ܓܘ ܒܝܬ ܨܘܒܐ ܕܣܠܡܢܟܐ. ܟܕ ܐܝܟ ܕܝܕܥܝܬܘܢ ܚܕ ܐܢܫܐ ܕܝܠܗ ܓܘ ܒܝܬ ܨܘܒܐ، ܪܒܐ ܐܝܬܠܗ ܫܘܠܢ̈ܐ ܦܪ̈ܝܫܐ. ܪܒܝ ܐܦܪܝܡ ܐܝܬ ܗܘܐ ܠܗ ܚܕܐ ܟܦܫܬܐ ܐܦܢ ܥܪܘܒܬܐ ܪܡܫܐ، ܫܥܬܐ 8 ܝܠܗ، ܪܚܫ ܗܘܐ ܠܗ ܠܚܕܐ ܟܦܫܬܐ ܘܒܝܬ ܨܘܒܐ ܕܒܝܪܗ. ܘܗܕܝܐ ܡܬܡܘܡܚ ܠܗ ܬܦܩܬܢ، ܒܫܪܪܐ ܡܛܐ ܠܢ ܠܚܘܬܡܐ ܕܬܦܩܬܐ. ܒܣ ܡܢ ܩܕܡ ܕܦܪܩܚ ܗܘܐ ܠܗ ܓܗܐ ܝܢ ܡܫܢܚ ܗܘܐ، ܡܚܟܘܝܐ ܝܬ ܗܘܐ ܠܢ ܒܘܬ ܕܐܗܐ ܟܬܒܐ ܕܟܬܒ ܠܘܟܘܢ ܫܢܬܐ ܕܥܒܪ، ܝܢ 2015، ܕܦܝܫܐ ܝܠܗ ܡܘܦܠܚܐ ܩܐ ܝܠܦܬܐ ܕܬܘܪܨ ܡܡܠܠܐ ܕܠܫܢܢ ܕܪܝܐ، ܠܫܢܐ ܐܬܘܪܝܐ ܕܪܝܐ، ܟܕ ܝܠܗ ܒܢܝܐ، ܝܥܢܝ ܟܬܝܒܐ ܒܠܫܢܐ ܕܣܦܢܝܐ ܩܐ ܝܠܘܦ̈ܐ ܕܝܢܐ ܒܝܠܦܐ ܠܫܢܐ ܐܬܘܪܝܐ. ܘܡܕܟܪܘܟܘܢ ܐܗܐ ܟܬܒܐ ܒܬ ܦܐܫ ܡܬܘܪܓܡܐ ܒܠܫܢܐ ܦܪܢܣܝܐ ܩܕ ܦܐܫ ܡܘܦܠܚܐ ܓܘ 20 ܡܬܐ ܦܠܛ. ܗܐ، ܦܠܚܐ ܝܢܐ ܒܝܗ. ܠܐ، ܠܬܝܡܐ ܡܬܪܓܡܢܘܬܐ ܝܠܗ ܬܡܬܐ. ܟܠܗ ܬܝܡܐ ܝܠܗ ܡܢ 10 ܝܘܡܢ̈ܐ. ܒܘܒܠ ܠܗ ܚܕ ܩܨܬ ܐܚܪܬܐ ܕܐܝܟܠ ܡܫܚܠܝܦܐ ܡܢܕܝܢ̈ܐ ܕܗܘ ܟܠ ܡܢܕܝ ܣܩܝܠܐ ܒܢܝܐ. ܗܪ ܒܓܢܘܟܘܢ ܡܬܘܪܓܡ ܠܘܟܘܢ ܡܢ ܣܦܢܝܐ ܠܦܪܢܣܝܐ؟ ܘܠܢ ܚܕ ܡܬܪܓܡܢܐ ܐܚܪܬܐ ܓܡܝܪܐ ܝܠܗ. ܡܢܕܝܢ̈ܐ ܟܠ ܐܢܫܐ ܣܩܝܠܐ ܥܒܕ ܠܗ. ܒܥܝܐ ܝܠܗ ܕܗܘܐ ܐܢܫܐ ܚܝܠܢܐ، ܒܣ ܡܚܕܝܕܢ ܐܝ ܡܚܟܘܬܘܢ ܐܦ ܠܫܢܐ ܦܪܢܣܝܐ. ܒܣ ܐܢܫܐ ܟܐ ܟܠ ܥܕܢܐ ܝܕܥ ܠܗ ܗܠ ܐܝܟܐ ܠܬܚܘܡܐ. ܐܝܒܚ ܥܒܕܬ ܠܗ ܒܠܫܢܐ ܦܪܢܣܝܐ، ܒܣ ܟܠ ܚܕ ܟܐ ܝܕܥ ܕܐܟܝ ܟܐ ܡܟܡܠ ܠܗ ܦܘܠܚܢܐ. ܒܠܫܢܝ ܐܢܐ ܐܝܒܝ، ܒܣ ܠܐ ܗܘܝ ܡܚ ܦܪܢܣܝܐ ܕܥܒܕ ܠܗ. ܡܢ ܗܕܝ ܣܒܒ ܫܘܬܦܘܬܐ ܕܐܬܘܪ̈ܝܐ ܟܠܕܝ̈ܐ ܕܦܪܢܣܐ، ܕܝܠܗ ܦܪܝܣ، ܘܐܢ ܗܕܟ ܐܝܕܐ ܪܘܚܬܐ ܕܐܢܝ ܒܓܢܗܢ ܫܩܠ ܠܗܘܢ ܐܗܐ ܡܫܬܐܠܢܘܬܐ ܩܕ ܬܡܡܬܐ ܕܘܠܝܬܐ. ܒܣܡܐ ܓܢܝܗܝ، ܒܣܡܐ ܓܢܝܗܝ. ܘܐܝܩܪܐ ܓܘܪܐ ܩܐܠܝܗܝ. ܘܐܢܐ ܪܒܐ ܦܨܚ ܠܝ ܒܝܕ ܗܘ ܩܪܡ ܣܒܒ ܚܕ ܡܐܢܐ ܛܒܐ ܝܠܗ ܠܝܠܐ ܕܝܢ. ܐܢ ܒܘ ܒܬ ܗܘܐ ܟܬܒܐ ܩܕܡܝܐ ܬܚܡܢܬܝ ܠܝܠܝ ܗܘܐ. ܟܠܗ ܩܕܡܝܐ، ܐܢ ܠܐ ܡܬܚܡܢܬ ܠܓܢܘܟ، ܠܐ ܒܘܚ ܡܬܚܡܢܬ ܠܫܒܒܘܟ. ܗܕܟ ܝܠܗ، ܗܕܟ ܝܠܗ ܒܫܪܪܐ. ܐܢ ܠܐ ܡܬܚܡܢܬ ܠܝܠܘܟ، ܠܐ ܒܘܚ ܬܚܡܢܬ ܠܒܢܝ̈ ܐܘܡܬܐ ܕܝܘܟ. ܡܢ ܗܕܝ ܣܒܒ ܩܕܡܝܐ ܬܚܡܢܬܝ ܝܠܗ، ܐܬܐ ܠܗ ܥܕܢܐ، ܐܬܐ ܠܗ ܥܕܢܐ، ܐܬܐ ܠܗ ܙܒܢܐ ܕܥܠܝܡ̈ܐ ܕܝܢ ܝܠܦܝ ܠܫܢܗܢ ܐܝܟ ܠܫܢܐ ܓܡܝܪܐ. ܠܐ ܠܚܕ ܠܫܢܐ ܕܐܡܪܬ ܝܢ ܠܥܙܐ ܕܝܝ، ܝܢ ܠܥܙܐ ܕܝܘܟ، ܝܢ ܕܗܘ ܝܡܬܐ ܝܢ ܠܐ. ܐܝܕܐ ܐܚܢܝ ܣܢܝܩܐ ܝܘܚ ܠܒܢܝܢܐ ܕܠܫܢܢ ܕܟܠܢ ܦܪܡܚ ܚܕܕܐ. ܘܗܘܐ ܗܠܒܬ ܓܡܝܪܐ ܘܒܚܕܐ ܐܘܪܚܐ ܐܟܕܝܡܝܬܐ. ܠܐ، ܐܢ ܠܐ، ܟܠ ܥܕܢܐ ܒܗܘܚ ܐܢܐ ܡܚܫܒܢ ܓܢܝ ܐܘܐ، ܐܢܬ ܡܚܫܒܢܬ ܓܢܘܟ ܐܘܐ. ܐܢ ܚܕ ܥܡܐ ܡܚܡܪܢ ܬܐ ܡܩܕܡܝܐ، ܐܢ ܟܐ ܒܗܘܐ ܐܘܡܬܐ، ܟܐ ܒܗܘܐ ܩܕܡܝܐ ܡܬܘܫܐ ܕܐܣܐ ܕܝܗ ܐܫܬ ܬܠܬܐ ܡܢܕܝܢ̈ܐ. ܩܕܡܝܐ ܕܐܝܕܘܬܐ ܕܐܢܐ ܐܡܪ ܐܢܐ ܐܬܘܪܝܐ ܝܘܢ. ܐܢ ܠܐ ܡܫܪܬ ܡܢ ܬܡܐ، ܢܫܝܠ ܟܠ ܡܢܕܝ ܐܚܪܢܐ. ܐܝܬܘܬܘܟ ܐܘܡܬܢܝܬܐ. ܒܬܪ ܕܐܟܝ ܠܫܢܘܟ. ܠܡܗܝ ܡܒܬܪ ܐܝܬܘܬܐ ܓܢܣܢܝܬܐ ܠܫܢܐ؟ ܡܣܒܒ ܕܠܐ ܠܫܢܐ ܐܝܬ ܠܝ ܒܘܟ ܩܪܒܬ ܘܝܠܦܬ ܘܓܡܪܬ ܒܥܒܕܘܟ، ܒܓܙܐ ܕܝܘܟ، ܒܟܠ ܡܢܕܝ ܕܐܕܝ ܡܚܫܒܠܘܟ ܐܝܬ ܡܚ ܚܕ ܒܪܢܫܐ، ܡܚ ܚܕ ܥܡܐ، ܡܚ ܚܕܐ ܐܘܡܬܐ ܦܪܝܫܐ ܡܢ ܕܗܘ ܐܚܪܢܐ. ܣܒܒ ܐܢܐ ܡܢܕܝܢ̈ܐ ܟܐ ܡܬܝ ܗܘ ܕܪܟܐ ܕܐܝܬ ܚܣ ܠܗ ܓܢܘܟ ܡܚ ܒܪܢܫܐ ܕܝܠܗ ܐܣܝܪܐ، ܕܝܠܗ ܚܒܝܚܐ، ܕܝܠܗ ܓܒܝܠܐ ܒܡܢܕܝܢ̈ܐ ܕܝܢܐ ܐܢܢܩܝ̈ܐ، ܕܡܚܫܒܝ ܠܘܟ ܦܪܝܫܐ ܡܢ ܕܗܘ ܐܚܪܢܐ. ܘܗܕܝܐ ܠܐ ܝܘܚ ܓܘ ܡܟܬܒܐ ܕܝܘܟܘܢ ܡܚܙܘܬܘܢ ܠܢ ܟܬܒ̈ܐ ܐܚܪ̈ܢܐ، ܛܒܝܥܬ̈ܐ ܐܚܪ̈ܢܐ ܕܝܬܘܢ ܛܒܝܥܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܕܡܩܪܘ ܠܘܟܘܢ ܐܗܐ ܟܬܒܐ ܩܕܝܫܢܐ ܛܝܡܢܬܐ ܩܐܠܝ ܦܪܨܘܦܐܝܬ ܚܕ ܐܝܩܪܐ ܝܠܗ. ܡܨܬ ܡܚܟܝܬ ܠܢ ܒܘܬ ܟܬܒ̈ܐ ܐܚܪ̈ܢܐ ܕܝܬܘܢ ܛܒܝܥܐ ܘܦܪܝܣܐ؟ ܡܒܬܪ ܗܘ ܟܬܒܐ، ܒܓܗ ܦܠܛ ܠܗ ܚܕ ܟܬܒܐ ܕܝܝ، ܢܩܠܐ ܩܕܡܝܬܐ ܝܠܗ ܦܠܝܛܐ، ܦܠܘܠܗ ܦܠܝܛܐ، ܡܕܪܫܐ ܕܩܕܝܫܐ ܡܪܝ ܐܦܪܝܡ. ܘܠܝ ܐܚܪܬܐ ܡܬܪܓܡܐ ܠܠܫܢܐ ܐܣܦܢܝܝܐ، ܡܕܪܫܐ ܕܒܝܬ ܝܠܕܐ ܘܕܒܝܬ ܕܢܚܐ. ܡܚܕܝ ܐܡܪܘ ܟܠܗ ܕܡܪܝ ܐܦܪܝܡ. ܘܐܢܝ ܡܕܪܫܐ ܡܬܘܪܓܡܝ ܠܘܟ، ܒܣ ܝܥܢܝ ܬܘܪܓܡܐ ܝܢ ܐܦ ܥܒܕ ܠܘܟܘܢ ܚܕ ܗܘܓܝܐ ܐܠܝܗܝ، ܚܕ ܦܘܫܩܐ؟ ܡܘܠܝ ܡܦܫܩܐ، ܐܚܪܬܐ ܡܦܫܩܐ، ܡܣܒܒ ܠܫܢܐ ܕܝܢ ܪܒܐ ܚܕ ܠܫܢܐ ܪܒܐ ܥܬܝܪܐ ܝܠܗ. ܟܒܐ، ܬܚܡܝܢܐ ܕܡܒܘܒܬ ܠܫܢܐ ܕܙܒܢܐ ܕܐܪܒܥܐ. ܙܒܢܐ ܕܝܠܗ ܒܚܝܐ ܕܪܐ ܕܐܪܒܥܐ. ܕܪܐ ܕܐܪܒܥܐ، ܚܕ ܠܫܢܐ ܪܒܐ ܪܘܝܚܐ ܝܠܗ. ܡܒܬܪ ܒܩܪܐ ܫܢ̈ܐ ܘܕܪ̈ܐ، ܐܝܬ ܡܫܪܬ ܘܡܬܚܡܝܢ ܕܐܟܝ ܡܪܝ ܐܦܪܝܡ ܡܬܚܡܢ ܗܘܐ ܒܠܫܢܐ ܕܝܡܗ. ܡܪܝ ܐܦܪܝܡ ܟܒܠ ܐܢܫܘܢ ܠܐ ܠܣܘܪܝܝܐ، ܐܬܘܪܝܐ ܝܠܗ. ܟܠ ܢܩܪܐ ܝܠܗ Éphrem le Syrien، Éphrem de Cyrène، ܐܦܪܝܡ ܕܣܘܪܝܐ، ܐܦܪܝܡ ܐܠ ܣܝܪܝܘ، ܐܦܪܝܡ ܐܠ ܣܝܪܝܘ. ܟܒܠ ܡܢܘܟ ܒܚܝܬܐ ܒܠܫܢܐ ܐܚܪܢܐ. ܒܣ ܐܢܐ ܓܘ ܟܬܒܝ ܝܘܢ ܐܡܝܪܐ ܐܦܪܝܡ، ܐܦܪܝܡ، Saint Éphrem de Nisibis، ܐܦܪܝܡ ܡܢ ܢܨܝܒܝܢ، ܘܣܡ ܡܢ ܬܡܐ ܝܠܗ. ܡܢ ܠܐ ܗܘܐ ܡܢ ܐܘܪܗܝ ܡܪܝ ܐܦܪܝܡ؟ ܠܐ، ܐܘ ܐܘܪܗܝ ܡܕܪܝ، ܩܪܝܐ. ܩܪܝܐ. ܒܣ ܐܘ ܡܢ ܢܨܝܒܝܢ ܝܠܗ. ܐܝܟܐ ܕܦܪ̈ܫܝܐ ܦܠܫ ܠܗ، ܐܚܝ ܦܠܫ ܠܗ ܠܘܒܠܐ. ܡܢ ܪܩܠܗ ܘܙܠܗ ܘܬܘܠܗ ܒܐܚܪܬܐ ܒܐܘܪܗܝ. ܒܐܘܪܗܝ، ܘܗܘ ܙܒܢܐ ܐܘܪܗܝ ܝܗܘܐ ܬܚܘܬ ܫܘܠܛܢܐ ܕܪ̈ܗܘܡܝܐ، ܠܐ؟ ܘܐܗܐ ܟܬܒܐ ܐܝܡܢ ܛܒܥ ܠܘܟܘܢ، ܐܝܡܢ ܫܢܬܐ؟ 2016، ܐܚܪܢܐ ܫܢܬܐ ܕܥܒܪܐ. ܝܥܢܝ ܐܦ ܐܗܐ ܟܬܒܐ ܒܬ ܦܐܫ ܡܘܩܪܝܐ ܓܘ ܕܪܫܐ ܕܝܘܟܘܢ ܠܐܟܐ؟ ܡܣܒܒ ܐܚܢܝ ܝܘܚ ܐܡܝܪܝ ܛܠܘܟ، ܝܘܚ ܓܘܫܡܐ. ܡܣܒܒ ܓܘܫܡܐ ܐܝܬܠܢ، ܒܓܗ ܐܝܬܠܢ ܪܒܐ ܪܘܫܡܐ، ܡܚܕܝ ܐܡܪܚ ܟܬܒ̈ܐ ܕܝܢܐ ܟܬܝܒܐ ܒܠܫܢܢ. ܬܠܡܝ̈ܕܐ ܕܝܢ ܠܐ ܒܣ ܕܪܣܝ ܒܚܕ ܡܢܕܝ ܙܥܘܪܐ ܕܐܚܪܬܐ ܕܝܢ ܠܫܢܐ، ܡܚܕܝ ܐܡܪܬ ܚܕܬܐ، ܝܢ ܠܫܢܐ ܕܓܘܫܡܐ، ܝܢ ܠܫܢܐ ܥܬܝܩܐ. ܐܝ ܡܘܪܚ ܠܗ، ܝܡܪܚ ܠܗ ܒܪܘܫܡܐ ܟܬܒܢܝܐ، ܣܦܪܢܝܐ. Literary texts. ܗܡ ܡܢܝܗܝ ܐܝܬܠܢ ܬܪܝ ܫܢ̈ܐ. ܐܝ ܫܩܠܚ ܡܢ ܙܒܢܐ ܥܬܝܩܐ، ܡܢ ܙܒܢܐ ܦܦܠܓܝܐ، ܘܡܢ ܙܒܢܐ ܐܚܪܬܐ ܕܪܝܐ. ܕܪܝܐ. ܡܨܚ ܩܪܚ ܠܗ ܕܪܝܐ. ܒܣ ܡܢ ܙܒܢܐ ܕܦܦܠܓܝܐ ܐܝܬܠܢ ܗܡ ܕܐܚܪܬܐ، ܡܘܠܐ ܡܡܪܐ، ܡܢ ܕܪܐ ܕܐܪܒܥܐ، ܬܠܬܐ، ܐܪܒܥܐ، ܗܠ ܕܪܐ ܕ14. ܐܝܬ ܐܠܗܐ ܕܟܡܐ ܐܚܪܬܐ، ܟܡܐ ܠܓܙܐ ܕܣܦܪܝܘܬܐ ܪܒܐ. ܒܣ ܠܫܢܢ ܐܝܬܠܗ ܕܐ ܥܬܝܪܘܬܐ ܪܒܐ ܫܦܝܪܬܐ ܒܕܗܘ ܙܒܢܐ. ܒܙܒܢܐ ܕܡܪܝ ܐܦܪܝܡ ܝܠܗ ܠܫܢܐ ܕܝܢ ܫܩܝܠܐ ܪܒܐ ܡܢܕܝܢ̈ܐ، ܡܒܬܪ ܡܪܝ ܐܦܪܝܡ ܝܠܗ ܫܩܝܠܐ ܡܢܕܝܢ̈ܐ ܪܒܐ ܡܢ ܠܫܢܐ ܝܘܢܝܐ. ܒܗܘ ܙܒܢܐ ܒܐܘܪܗܝ ܟܕ ܡܫܘܪܐ ܠܗ ܐܚܪܬܐ ܒܝܬ ܨܘܒܐ ܕܐܘܪܗܝ، ܬܡܐ ܐܢܐ ܝܚܝܒܐ ܠܘܟ ܒܥܝ ܫܡܗ ܒܫܡܬܐ، ܐܦܣܩܘܦܐ ܕܐܚܪܬܐ ܕܐܘܪܗܝ، ܕܝܢ، ܐܝܟܐ ܕܝܗܘܐ ܬܠܡܝܕܐ ܘܒܓܗ ܦܝܫܐ ܡܠܦܢܐ ܐܚܪܬܐ ܒܝܬ ܨܘܒܐ ܕܐܘܪܗܝ، ܗܘܠ ܒܢܝܐ ܚܕ ܓܒܐ ܒܣ ܠܦܘܫܩܐ. ܡܬܪܓܘܡܐ، ܡܦܫܘܩܐ ܡܢ ܠܫܢܐ ܝܘܢܝܐ ܠܠܫܢܐ ܕܝܢ. ܐܢ ܒܘܬܢ ܟܠܗ ܦܝܠܣܘܦܘܬܐ ܕܡܛܐ ܠܗ ܠܒܠܐ ܥܪܒܝܐ، ܩܕܡܝܐ ܡܬܪܓܡܬܐ ܝܠܗ ܡܢ ܠܫܢܐ ܝܘܢܝܐ ܠܠܫܢܐ ܕܝܢ، ܘܡܒܬܪ ܕܐܟܝ ܐܚܘ̈ܬܐ ܕܝܢ، ܐܚܘ̈ܬܐ ܕܝܢ ܙܠܗ ܥܒܣܝ̈ܐ، ܥܒܪܗ ܒܫܘܠܛܢܐ. ܙܐ ܗܘܠܗ ܐܚܪܬܐ ܡܢ ܒܓܕܕ، ܡܬܪܓܡ ܠܗ ܠܐ ܡܢ ܠܫܢܐ ܝܘܢܝܐ، ܐܠܐ ܡܢ ܕܝܢ ܬܪܓܝܡܐ ܠܥܪܒܝܐ. ܗܪ ܐܬܘܪ̈ܝܐ ܡܬܘܪܓܡ ܠܗ ܩܐܠܝܗܝ. ܘܡܢ ܗܕܟ ܐܝܬ ܪܒܐ ܠܫܢܐ ܝܐܡܪܝ 60% ܡܢ ܠܫܢܐ ܥܪܒܝܐ ܝܠܗ ܠܫܢܐ ܐܬܘܪܝܐ. ܡܛܠ ܥܪܒܝܐ ܐܬܝܢܐ ܡܢ ܒܪܝܐ، ܡܢ ܡܕܒܪܐ، ܠܝܬ ܗܘܐ ܠܗ ܚܒܪ̈ܢܐ، ܠܝܬ ܗܘܐ ܠܗ ܐܢ ܒܢܝ̈ ܩܠܐ ܩܐ ܡܢܕܝܢ̈ܐ ܦܪ̈ܝܫܐ، ܐܝܬ ܗܘܐ ܠܗ ܩܐ ܡܢܕܝܢ̈ܐ ܕܓܢܝܗܝ، ܩܐ ܥܪܒܐ، ܩܐ ܓܘܡܠܐ، ܩܐ ܛܘܦܣܐ ܓܘܡܠܐ ܐܝܬ ܠܗ 50 ܫܡܢ̈ܐ ܒܠܫܢܐ ܥܪܒܝܐ. ܒܣ ܠܝܬ ܗܘܐ ܠܗ ܫܡܐ ܩܐ ܩܢܝܐ. ܗܪ ܕܝ ܐܡܪܝ ܠܗ ܒܥܪܒܝ قلم، ܘقلم ܝܠܗ ܐܝܟ ܕܝܕܥܚ ܐܝܬ ܠܗ ܥܩܪܐ ܓܘ ܠܫܢܐ ܐܬܘܪܝܐ ܥܬܝܩܐ ܝܢ ܐܟܕܝܐ، ܝܠܗ ܟܠܡܘ. ܟܠܡܘ. ܡܢ ܗܕܟ، ܐܝܡܢ ܕܡܬܘܪܓܡܢ ܩܕ ܥܪܒܝܐ ܠܝܬ ܗܘܐ ܐܢ ܒܢܬ ܩܠܐ ܐܢ ܚܫܚܬܐ، ܡܘܬܒܢ ܒܠܫܢܐ ܕܝܢ. ܣܒܒ ܗܪ ܩܘܪܒܐ ܝܠܗ ܠܐ ܝܐ ܒܚܘܕܐ، ܠܐ ܝܐ ܒܚܘܕܐ. ܐܢ ܐܚܢܝ ܡܩܪܝܘܚ ܓܢܢ ܠܬܫܥܝܬܐ ܕܗܘ ܙܒܢܐ ܡܢ ܕܪܐ ܕܬܫܥܐ ܘܗܕܟ. ܟܕ ܚܪܬܐ ܒܓܕܕ ܦܝܫܠܗ ܩܢܛܪܘܢܐ ܐܪܫܟܝܬܐ ܕܡܫܠܡܢ̈ܐ. ܘܦܝܫܠܗ ܩܢܛܪܘܢܐ ܡܪܕܘܬܢܝܐ ܕܚܪܬܐ ܕܥܪܒܝܐ. ܐܣܝܐ، ܦܝܠܣܘܦܐ، ܬܪܓܡܢܐ، ܡܠܦܢܐ، ܡܕܒܪܢܐ ܕܐܚܪܬܐ ܕܓܙܐ ܕܫܘܠܛܢܘܬܐ. ܟܠܝܗܝ ܝܠ̈ܐ ܕܝܢ. ܡܐ ܥܒܕ ܠܗ ܐܚܢܢ ܐܝܕܢ ܒܘܒܝܬܢ، ܐܚܢܢ ܐܬܘܪ̈ܝܐ ܡܪܡ ܠܢ ܠܫܢܐ ܥܪܒܝܐ. ܗܕܟ ܝܠܗ. ܣܒܒ ܠܐ ܒܣ ܡܬܚܡܢܘܟ ܠܗܘ ܙܒܢܐ، ܫܡ ܙܒܢܐ ܕܐܚܪܬܐ ܬܠܬܐ. ܐܝܡܢ ܕܥܒܕܚ ܫܡܝܐ ܒܫܡܬܐ ܕܐܝܟ ܕܗܘܝܐ ܥܕܬܐ ܕܝܡ ܦܠܝܬܐ، ܝܡܪܝ ܠܗ ܐܝܬܠܢ ܚܕ ܒܠܐ، ܚܕ ܐܬܪܐ ܘܠܐ ܦܪܝܫܐ، ܝܡܪܝ ܠܗ ܒܝܬ ܛܝܝܐ. ܫܡܝܢ ܒܝܗ ܒܝܬ ܛܝܝܐ. ܒܝܬ ܛܝܝܐ. ܒܠܐ ܕܝܗ ܢܒܝܕܐ ܗܘܐ، ܦܝܫܐ ܥܒܝܪܐ ܒܬܝܒܘܬܐ ܕܡܫܝܚܝ̈ܐ. ܡܥܡܕܝܢ، ܘܠܐ، ܒܣ ܐܝܬ ܗܘܐ ܠܢ ܕܥܬ، ܐܝܟ ܕܙܒܢܐ، ܐܝ ܡܬܪܓܡܝ ܗܘܘ ܡܘ ܟܬܒܐ ܩܕܝܫܐ، ܝܥܢܝ ܚܕ فصل ܡܢ ܟܬܒܐ ܩܕܝܫܐ، ܒܦܪܝܫܘܬܐ ܕܐܘܢܓܠܝܘܢ ܩܕܝܫܐ، ܠܠܫܢܐ ܕܝܬܐ ܡܚܟܘܝܬܐ. ܐܢ ܓܘܒܐ ܕܥܬܝܪܘܬܐ ܕܠܫܢܐ ܥܪܒܝܐ، ܐܚܢܢ ܡܫܝܚܝ̈ܐ، ܒܦܪܝܫܘܬܐ ܐܬܘܪ̈ܝܐ ܡܪܝܡܐ. ܗܕܟ ܝܠܗ ܒܫܪܪܐ. ܗܡ ܟܬܒܐ ܕܐܕܝܘܡ ܕܠܫܢܐ ܥܪܒܝܐ، ܝܬܐ ܡܢ ܟܬܒܐ ܕܠܫܢܐ ܐܪܡܝܐ ܝܡܪܝ ܠܗ ܩܪܐ ܠܗ ܢܒܛܝܐ. ܐܕܝܐ ܐܡܪܚ، ܐܕܝܐ ܚܙܘܬܘܢ ܐܝܟ ܕܟܐ ܟܬܝܒܐ ܩܘܪܐܢ. ܟܬܒܬܐ. ܐܬܘܬܐ ܕܠܫܢܐ ܥܪܒܝܐ ܝܬܝ ܡܢ ܠܫܢܐ ܐܪܡܝܐ ܢܒܛܝܐ. ܘܟܬܒܐ ܐܚܪܢܐ، ܡܚܙܐ ܗܘܐ ܠܘܟ ܚܕ ܟܬܒܐ ܐܚܪܢܐ، ܐܬ ܘܒܪܬ ܙܘܓܘܟ ܟܬܝܒܬܘܢ. ܟܒܘܚ ܐܢ ܡܙܒܢܐ، ܘܠܐ ܡܬܚܡܢܐ ܕܐܟܝ ܐܝܒܢܫܐ ܡܩܪܘ ܠܗ ܡܕܢܚܐ ܘܡܥܪܒܐ ܠܚܕܕܐ. ܐܝܬ ܥܕܢܬܐ ܗܡ ܒܡܢܘ ܚܕ ܡܢܕܝ ܕܐܚܪܬܐ ܡܦܝܡܢ ܓܢܝ. ܐܕܝܐ ܠܝ، ܕܝܕܥܝ ܗܘܐ ܠܫܢܐ ܕܝܢ ܒܣܝܡܐ ܒܡܙܪܘܬܐ، ܝܡܪܢ ܗܘܐ ܝܡܪܚ ܚܟܝܬܐ، ܡܣܠܬܐ ܐܚܪܬܐ. ܘܩܪܚ ܗܘܐ ܕܒ ܐܚܪܬܐ، ܗܝܐ ܒܐܠܡܢܝ، ܝܢ ܒܐܝܛܠܝܢܝ، ܝܢ ܦܪܢܣܝ، ܒܐܢܓܠܝܙܝ. ܐܢܐ ܒܩܪܝ ܠܗ ܒܐܢܓܠܝܙܝ، ܝܡܪܢ ܠܗ ܒܣܘܪܬ ܠܐܚܪܬܐ، ܒܠܫܢܐ ܐܬܘܪܝܐ ܕܝܢ ܝܡܪܢ ܗܘܐ ܠܝܠܐ ܕܝܗ. المهم ܣܒܒ ܗܕܟ ܝܠܐ ܒܗܘܐ ܗܘܐ ܠܗ، ܐܚܪܬܐ ܒܘܫ ܥܬܝܪܘܬܐ ܕܚܒܪ̈ܐ. ܠܐ، ܟܠ ܥܕܢܐ ܒܐܡܪܐ ܝܠܗ ܩܘܠܘܟ ܬܘ، ܠܐ ܐܢ ܚܒܪ̈ܢܐ، ܗܐ، ܐܢ ܚܫܚܬܐ. ܒܕܗܘ ܩܪܐ، ܝܠܐ ܗܕܟ ܡܪܘܚ ܠܘܟ ܡܠ ܕܝܗ. ܗܝܓܗ ܐܬܐ ܠܗ ܥܕܢܐ ܒܙܪ ܕܚܝܐ. ܕܐܟܝ ܚܝܝ ܡܕܢܚܝ̈ܐ، ܡܥܪܒܝ̈ܐ. ܒܘܐ ܐܚܪܬܐ، ܒܘܐ ܟܬܒܐ، ܘܝܡܚܙܘܚ ܕܐܟܝ ܐܝܒܝ ܪܩܝ ܠܚܕܕܐ، ܐܢ ܠܐ ܦܗܡܝ ܚܕܕܐ. ܐܗܐ. ܦܩܠܬ ܠܝ ܠܐ ܢܬܚܪܐ ܫܡܐ ܕܟܬܒܐ. ܟܬܒܐ ܝܠܗ ܒܠܫܢܐ ܐܣܦܢܝܐ. ܒܠܫܢܐ ܐܣܦܢܝܐ، ܒܣ ܐܚܪܬܐ، ܒܣ ܡܬܪܓܡ ܠܗ ܗܡ ܠܐܢܓܠܝܙܝ، ܐܡܪܝ ܠܗ Lady Botox and the Curse of Hammurabi. ܡܚܕܝ ܕܐܡܪܬ Lady Botox ܘܠܝܛܬܐ ܕܚܡܘܪܒܝ. ܕܐܟܝ ܚܡܘܪܒܝ ܒܐܚܪܬܐ ܒܛܘܦܣܐ ܕܠܡܣܘ، ܝܠܗ ܝܛܠܐ ܒܪܬܐ. ܚܕ ܡܢܕܝ ܪܒܐ ܫܦܝܪܐ. ܒܓܢ ܕܐܢ ܦܠܛ ܒܓܢ ܒܐܢܓܠܝܙܝ ܡܦܫܛܢܬܐ ܠܘܟ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܒܬ ܦܐܫ ܡܬܘܪܓܡܐ ܐܦ ܠܫܢܐ ܐܬܘܪܝܐ. ܒܦܪܝܫܘܬܐ. ܐܢܐ ܡܢܕܝܢ̈ܐ ܙܥܘܪ̈ܐ ܝܢܐ. ܐܢܐ ܬܚܡܢܬܝ ܝܠܗ، ܐܢ ܡܢܬ ܡܪܝܐ ܘܗܘܐ ܠܢ ܐܘܪܚܐ ܘܗܘܐ ܠܢ ܥܕܢܐ، ܘܒܦܪܝܫܘܬܐ ܗܘܐ ܠܢ ܡܐܢܐ. ܣܒܒ ܕܠܐ ܡܐܢܐ ܐܢܫܐ ܠܐ ܒܥܒܕ ܫܘܡ ܡܢܕܝ. ܡܗܡܫܪܝܢ ܗܝܕܐ، ܡܗܡܫܪܝ ܠܢ. ܐܢܐ ܦܢ ܠܐ ܝܘܢ ܪܒܐ ܦܠܝܚܐ ܡܢܝܗܝ، ܒܣ ܗܘܠܝ ܨܗܝܪܐ ܡܢܝܗܝ. ܢܝܢܒ ܘܝܘܣܦ ܒܟܬܫ، ܢܝܢܒ ܠܡܣܘ. ܐܕܒ ܒCambridge ܗܘܠܝ ܒܥܒܕܐ ܚܕ ܦܘܠܚܢܐ ܪܒܐ ܛܒܐ. ܐܕܒ ܠܫܢܐ ܕܝܢ. ܓܗܐ ܐܚܪܬܐ ܐܬ ܠܒܨܡܐ، ܓܗܐ ܐܚܪܬܐ ܐܬ ܠܟܬܒܐ. ܡܦܠܛܘܟ ܚܒܪ ܚܬܡ، ܣܒܒ ܡܢܕܝ ܕܚܙܐ ܠܝ ܐܬ ܥܒܕ ܠܘܟ ܒܓܘ Facebook، ܐܝܫ ܕܐܟ ܕܪܕܝܬܐ، ܡܐ ܡܢܕܝܢ̈ܐ ܠܙܡ ܠܗ، ܐܡ ܡܢܕܝܢ̈ܐ ܐܕܝܘܡ ܝܠ̈ܐ ܕܝܢ ܣܢܝܩܐ ܝܢܐ ܠܡܢܕܝܢ̈ܐ. ܡܓܪܘܒܢ ܐܦ ܐܢܐ ܠܝܢ ܒܓܢܝ، ܒܗܝܪܬܐ ܕܐܢܝ ܦܪ̈ܨܘܦܐ، ܒܗܝܪܬܘܟܘܢ ܟܠܘܟܘܢ، ܡܓܪܘܒܘܚ ܕܐܢܝ ܡܢܕܝܢ̈ܐ ܦܪ̈ܝܫܐ ܓܘ ܡܚܪܘܬܐ ܡܝܟܢܝܟܝܬܐ ܕܗܘܐ ܠܢ ܐܦ ܐܚܢܢ ܫܡܢ̈ܐ ܩܐܠܝܗܝ ܒܠܫܢܢ. ܒܠܫܢܐ ܘܡܢ ܐܬܘܪܝܐ. ܡܢܕܝܢ̈ܐ ܐܝܬܠܢ ܐܚܢܢ، ܐܝܬܠܢ ܪܒܐ ܝܠ̈ܐ ܥܠܝܡ̈ܐ ܘܓܢܒܪ̈ܐ ܝܠܝܦ̈ܐ، ܒܣ ܒܐܟܐ ܠܐ ܝܠܗ ܗܕܟ ܡܬܝܐ ܠܝܗܝ ܕܗܘܝ ܘܫܩܠܝ ܡܚܕܕܐ. ܒܣ ܪܒܐ ܒܣܡܬܐ ܝܠܗ ܐܘܪܚܐ، ܐܚܬܘܢ ܝܘܬܘܢ ܚܕ ܡܢ ܗܕܡ̈ܐ ܕܩܫܬܐ ܡܣܚܢܬܐ ܕܐܗܐ ܡܓܠܬܐ ܝܩܝܪܬܐ، ܡܓܠܬܐ ܐܟܕܝܡܝܬܐ ܐܫܠܝܢ ܨܒܐ. ܐܢܐ ܪܒܐ ܦܨܝܚܐ ܝܘܢ ܐܚܪܬܐ ܦܠܚܘܢ ܕܝܠ ܒܦܝܫܐ ܠܥܒܕܐ، ܕܝܠ ܒܦܪܝܫܘܬܐ ܢܝܢܐ ܒܝܘܣܦ ܕܝܢ ܐܢܝ ܦܠܚܐ ܝܢܐ ܒܩܫܝܘܬܐ. ܐܢܫ̈ܐ ܟܒܐ ܟܠ ܚܕ ܕܗܘ ܦܠܚܘܢܐ ܐܢܫܐ ܐܡܪ ܘܩܒܠ ܠܗ ܩܘܒܠ ܛܝܒܘܬܐ ܕܝܗ. ܐܕܝܘܡ ܐܢܝ ܡܦܠܘܛܐ ܘܦܠܚܘܢܐ، ܐܢܝ ܡܦܠܘܛܐ ܟܬܒܐ ܣܩܝܠܐ، ܐܕܝܘܡ ܚܙܐ ܠܗ ܝܘܣܦ ܒܟܬܫ ܠܥܝܪܩ. ܚܫܒܐ ܠܥܝܪܩ، ܚܫܒܐ. ܪܒܐ ܡܢܕܝܢ̈ܐ، ܠܒܐ ܕܐܬܘܪ. ܦܠܚܐ ܝܢܐ ܒܩܫܝܘܬܐ، ܗܝ، ܝܥܢܝ، ܐܠܗܐ ܝܗܒܠ ܠܗܝ ܚܝܠܐ ܘܚܠܡܢܐ. ܒܦܪܝܫܘܬܐ. ܒܣ ܠܐ ܐܢܝ ܒܚܘܕܐ، ܟܠ ܚܕ ܝܠܐ ܕܝܗ. ܐܝܬܠܢ ܐܢܝ، ܐܝܬܠܢ ܒܓܝ ܐܪܝܘ ܡܟܘ. ܐܝܬܠܢ ܒܣܝܘܬܐ، ܐܝܬܠܢ ܚܕ ܓܢܒܪܐ ܕܐܫܘܪ، ܡܬܝ ܐܪܣܠܢ. ܓܘ ܕܐܝܡܝ ܐܬܪܐ ܝܠܗ ܡܦܚܠܬܐ؟ ܘܠܒܗܘܠܢܕܐ، ܒܣ ܐܝܬ ܩܪܝܢ ܐܠܗ ܒܘܫ ܐܚܪܬܐ ܒܓܕ ܡܓܘ ܐܘܪܘܦܐ ܠܐ ܘܬܪܝ ܚܕ ܡܚܘܬܐ. ܘܩܪܝܐ ܠܗ ܐܚܪܬܐ ܠܢܕܢ ܒܦܠܚܐ. ܐܝܬܠܢ ܐܚܢܢ ܝܠ̈ܐ ܕܐܝܒܝ ܗܝ ܒܘܫ ܡܟܘܢܐ. ܒܣ ܐܚܢܢ ܐܝܬܠܢ ܕܐܢ ܚܣܢܘܬܐ ܒܚܘܕܐ. ܚܘܕܐ ܚܕ. ܠܐ ܡܬܚ ܠܗ ܐܣܘܪܐ. ܗܘܐ ܐܣܘܪܐ ܒܚܕܕܐ. ܣܒܒ ܚܕ ܐܝܕܐ ܒܓܢܗ ܠܐ ܡܚܐ ܟܦܐ. ܒܘܒܬ ܣܪܓܘܢ ܕܘܢܒܝܬ، ܒܘܒܬ ܢܝܟܘܠܣ ܐܠܓܝܠܘ، ܢܝܢܐ ܒܠܡܣܘ، ܝܘܣܦ ܒܟܬܫ ܒܬܘܪܟܝܐ، ܕܠܐ ܐܢܫ̈ܐ ܡܦܚܐ، ܕܝܘܚ ܐܚܢܢ. ܪܒܐ ܝܢܐ ܡܬܝ، ܝܥܢܝ، ܕܐܢܐ ܚܙܝܬ ܠܗ، ܕܐܢܐ ܥܡ ܕܐܠܗܐ ܝܠܗ. ܐܚܢܝ ܡܐ ܝܘܚ ܒܥܒܕܐ؟ ܐܝܬܠܢ ܒܓܝ ܥܠܕܐ ܒܢܝܡܝܢ، ܒܪܬܐ ܕܝܢ، ܕܝܠܗ ܒܐܡܪܝܟܐ. ܐܝܬܠܢ ܒܓܝ ܡܒܬܪ ܡܢܢ، ܐܝܬܠܢ ܐܚܪܬܐ ܒܐܠܡܢܝܐ، ܐܝܬܠܢ ܗܠܢ ܣܪܕܪܘܬ، ܐܝܬܠܢ ܐܚܘܢܐ ܕܝܢ ܟܡܝܠܐ ܥܒܝܪܐ ܐܚܪܬܐ ܒܒܪܠܝܢ، ܒܐܡܪܢܘܟ ܐܢܐ ܡܣܒܒ ܐܝܬ ܚܕ ܩܨܐ ܓܗܝܐ ܘܠܐ ܫܡܐ ܠܐ ܐܬܝ ܠܒܠܝ. ܒܓܝ ܒܐܡܪܢ ܛܠܘܟ ܫܡܐ ܐܚܪܢܐ، ܐܝܬܠܢ ܣܒܪܐ ܐܦ ܚܕ ܠܐ ܕܒܩ ܠܐܠܢ ܐܝܡܢ ܕܠܚ ܒܬܟܪܐ ܐܝܬܠܢ ܪܒܐ، ܪܒܐ ܐܢܫ̈ܐ ܕܝܢܐ ܕܪܝܣܐ، ܕܝܢܐ ܟܡܝܠܐ ܒܓܘ ܕܘܪܫܐ ܥܠܝܐ. ܒܣ ܐܗܐ ܠܝܬܠܘܟ ܐܘܡܬܐ، ܠܝܬܠܘܟ ܐܝܙܓܕܐ، ܠܝܬܠܘܟ ܐܣܘܪܐ. ܐܣܘܪܐ، ܐܚܢܢ ܣܢܝܩܐ ܝܘܚ ܚܕ ܐܣܘܪܐ ܪܒܐ ܚܕ. ܝܥܢܝ ܠܡܢ ܐܕܝ ܣܒܒ ܗܘ ܓܒܐ ܚܕܬܐ ܕܝܠܗ ܒܪܝܐ. ܕܟܘܢ ܫܘܬܦܝܬܐ ܕܐܘܪܘܦܐ. ܚܘܝܕܐ، ܚܘܝܕܐ. ܡܚܕܝ ܚܕܕܐ، ܦܝܫܝ ܚܕ ܚܘܝܕܐ. ܕܣܦܪܐ. ܐܕܝܘܡ ܠܐ ܣܦܪܐ. ܡܫܪܝ ܠܦܠܚܐ ܡܚܕܕܐ. ܐܢ ܐܚܢܢ ܡܫܪܝ ܠܢ ܦܠܚܐ ܡܚܕܕܐ، ܒܙܒܢܐ ܟܪܝܐ ܐܝܒܢ ܥܒܕܚ ܡܢܕܝܢ̈ܐ ܕܫܢ̈ܐ ܐܚܪ̈ܢܐ ܒܥܒܕܝ. ܐܝܬܠܢ ܣܒܪܐ ܕܗܘ ܡܢܕܝ ܒܬ ܒܪܐ. ܣܒܒ ܝܐ ܥܡܐ ܕܝܢ ܒܣ ܟܒܐ ܡܦܠܬܬ ܠܗ. ܒܥܝܢܐ ܒܝܗ. ܢܥܢܘܟ ܐܝܒ ܥܒܕ ܡܗܝܟܬ. ܒܣ ܗܘ ܡܢܕܝ ܣܢܝܩܐ ܝܘܚ ܠܗ. ܚܘܝܕܐ ܕܐܘܪܘܦܐ، ܚܘܝܕܐ ܕܐܡܪܝܟܐ، ܒܦܪܝܫܘܬܐ ܠܐܬܪܐ. ܐܬܪܐ. ܐܣܘܪܐ ܒܐܬܪܐ ܪܒܐ. ܕܠܐ ܐܬܪܐ، ܐܝܒܢ ܟܠ ܡܢܕܝ ܐܚܪܢܐ ܐܢܫ̈ܐ. ܠܐ ܝܘܚ ܗܝܟ ܡܢܕܝ ܕܠܐ ܐܬܪܐ. ܐܢ ܠܐ ܕܫܬܐ ܕܢܝܢܘܐ ܦܐܫ ܩܢܛܪܘܢܐ ܕܝܢ. ܘܦܠܚܘܢܐ ܟܒܐ ܗܘ ܓܕܒܐ. ܟܒܐ ܟܗܢܐ ܕܝܢ، ܐܦܣܩܘܦܐ ܕܝܢ، ܦܛܪܝܪܟܐ ܕܝܢ، ܠܝܬ ܠܝ ܘܓܗ ܡܢ ܕܡܝ ܒܠܐ ܡܢ ܕܡܝ ܐܚܪܢܐ. ܟܠܢ ܐܚܘܬܐ. ܟܠܗ ܕܝܢ ܝܢܐ. ܟܠܗ ܕܝܢ ܝܢܐ. ܐܢ ܐܬܝܢ ܠܚܕܕܐ ܘܡܬܒܢ ܫܘܬܐܣܐ ܒܕܫܬܐ ܕܢܝܢܘܐ، ܟܠ ܒܠܐ ܐܚܪܢܐ ܡܫܪܐ. ܗܕܟ ܝܠܗ. ܒܣ ܣܢܝܩܐ ܝܢܐ ܪܒܐ ܣܢܕܬܐ ܡܢ ܐܬܘܪ̈ܝܐ ܕܓܠܘܬܐ. ܕܠܐ ܐܬܘܪ̈ܝܐ ܕܓܠܘܬܐ ܠܝܬ ܒܘܬ ܫܡܝ ܬܡܐ ܡܣܟܢ̈ܐ. ܩܛܠܐ ܝܠܗ، ܒܟܝܐ ܝܠܗ، ܪܩܬܐ ܝܠܗ. ܬܡܐ، ܐܢ ܡܚܕܝܬ ܚܕ ܥܓܒܘܢܐ ܪܒܐ ܝܠܗ ܕܗܘܐ ܩܐ ܕܝܝ ܬܡܐ. ܣܒܒ ܐܢ ܐܢܝ ܐܬܝ، ܡܐ ܐܚܪܢܐ ܦܐܫ. ܟܠ ܗܘ ܡܢܕܝ ܕܝܘܟ ܐܚܪܬܐ ܡܡܪܘܝܐ ܓܢܘܟ ܐܚܪܢܐ ܠܡܗܝ ܝܠܗ. ܠܐ. ܗܕܟ ܝܠܗ. ܡܢ ܗܕܝ ܣܒܒ، ܐܢ ܒܓܠܘܬܐ، diaspora، ܐܢ ܠܐ ܐܝܬ ܒܣ ܟܒܐ ܐܣܪܝ ܟܠ ܡܢܕܝ ܒܚܕܕܐ. ܪܒܐ، ܪܒܐ ܐܢܢܩܝܬܐ. ܣܒܒ ܐܢ ܟܘܡܒܠܐ ܪܝܢ ܒܚܕ ܒܠܐ، ܬܡܐ ܦܝܫܐ ܡܠܟܘܬܐ ܠܝܠ ܕܝܢ. ܐܝܬܠܢ ܣܒܪܐ. ܐܝܬܠܢ ܣܒܪܐ ܒܦܪܝܫܘܬܐ ܕܚܕ ܝܘܡܐ ܐܫܘܪ ܓܗܐ ܐܚܪܬܐ ܦܐܫ ܐܬܘܪ، ܢܝܢܘܐ ܦܝܫܐ ܪܫ ܐܘܡܬܐ. ܐܝܬܠܢ ܣܒܪܐ. ܒܗܘܝܐ ܦܨܚܘܬܐ ܒܚܕܘܬܐ ܒܡܪܘܟ، ܒܓܙܘܟ، ܒܕܬܘܟ، ܒܣ ܚܕ ܝܘܡܐ ܒܐܬܝܐ. ܠܝܬ ܦܠܛܐ ܕܠܐ ܦܘܠܚܢܐ ܩܫܝܐ. ܠܐ. ܐܝܡܢ ܕܐܟܠܬܝ ܚܠܐ، ܠܐ ܟܒܐ، ܠܐ ܣܬ ܠܗ ܘܒܓܐ ܡܦܫܪܬ ܠܗ. ܘܫܝ ܚܕ ܡܢܕܝ ܕܐܟܝ ܝܠܗ. ܒܣ ܟܒܐ ܐܢܫܐ ܝܕܥ ܟܠ ܥܕܢܐ ܕܐܟܝ ܝܠܗ ܦܣܥܬܗ ܡܬܒܬܐ. ܐܢ ܡܬܒܬܐ ܣܩܝܠܐ ܗܘܐ ܠܢ ܗܘܢܢ̈ܐ ܘܡܪܚܝܫܢ̈ܐ، ܐܚܪܬܐ ܒܩܘܒܠ ܛܝܒܘܬܐ ܐܠܗܝܬܐ ܟܠ ܡܢܕܝ ܒܬ ܠܘܐ. ܐܝܬܠܢ ܣܒܪܐ. ܣܒܪܐ ܒܦܪܝܫܘܬܐ. ܒܣ ܠܐ ܣܒܪܐ ܒܚܘܕܐ. ܐܢܐ ܡܢ ܡܠܐܡܐ. ܣܒܪܐ ܡܢ ܦܘܠܚܢܐ ܩܫܝܐ. ܪܒܐ ܨܦܝܝ ܡܠܦܢܝ ܝܩܝܪܐ، ܫܩܠ ܠܝ ܪܒܐ ܡܢ ܥܕܢܘܟܘܢ، ܘܐܕܝܐ ܡܛܐ ܠܢ ܠܚܘܬܡܐ ܕܐܗܐ ܬܦܩܬܐ. ܐܝܬܠܘܟܘܢ ܚܕ ܡܢܕܝ ܕܒܥܝܬܘܢ ܕܐܡܪܝܬܘܢ ܠܗ ܩܐ ܚܝܪܢ̈ܐ ܝܩܝܪ̈ܐ ܘܡܘܚܒ̈ܐ؟ ܡܐ ܒܝܢ ܕܐܡܪܘܬܘܢ ܝܠܝ ܒܓܗܐ ܐܚܪܬܐ ܡܝܬܝܢ ܚܒܪܝ. ܚܘܒܐ ܘܬܦܩܘܬܐ ܘܟܫܝܪܘܬܐ. ܐܢ ܐܝܬܠܘܟܘܢ ܬܠܬܐ، ܒܗܘܐ ܠܘܟܘܢ ܫܡܐ، ܠܫܢܐ ܘܐܘܡܬܐ. ܐܢ ܐܝܬܠܘܟܘܢ ܬܠܬܐ، ܒܗܘܐ ܠܘܟܘܢ ܐܝܬܘܬܐ، ܘܒܦܪܝܫܘܬܐ ܦܝܫܐ ܡܠܟܘܬܐ. ܒܣܝܡܐ ܪܒܐ. ܗܕܝܐ ܒܬ ܡܗܘܕܪܘܢ ܬܪܝ ܩܕܚ̈ܐ ܕܚܡܪܐ. ܚܘܙܝ ܗܘܐ، ܚܘܙܝ ܗܘܐ ܐܬܪܐ ܕܐܣܦܢܝܐ، ܚܘܙܝ ܗܘܐ ܗܘܐ ܓܘ ܕܫܬܐ ܕܢܝܢܘܐ ܘܗܘܐ ܗܘܐ ܡܢܬܐ ܡܪܝܐ، ܡܢܬܐ ܡܪܝܐ ܚܡܪܐ ܡܢ ܐܪܥܐ ܕܐܬܘܪ. ܒܣ ܒܫܩܠܚ ܠܗ ܐܢܝ ܩܕܚ̈ܐ ܘܒܚܘܒܐ ܝܕܥܬ ܡܘ ܗܘܐ ܠܗ ܐܢܟܝܕܘ، ܡܘ ܗܘܐ ܠܗ ܓܠܓܡܫ ܠܐܢܟܝܕܘ ܟܕ ܚܙܐ ܠܗ ܢܩܠܐ ܩܕܡܝܬܐ ܚܕܕܐ؟ ܠܐ. ܒܝܪܐ. ܗܐ، ܒܝܪܐ ܡܛܪܣܝ ܗܘܐ، ܗܐ. ܒܣ ܠܐ ܬܝܒܐ ܠܗ ܩܡ ܕܝܗ ܒܝܡ، ܠܐ، ܐܚܪܬܐ ܒܗܘ ܣܗܡܐ ܓܘ ܠܐ ܫܬܢ. ܒܬܪ ܕܐܟܝ. ܐܝܟܐ ܕܐܢܫܐ ܠܐ ܬܟܝܠܐ ܠܗ، ܠܐ ܬܟܝܠܐ ܠܗ. ܒܣ ܡܒܬܪ ܕܐܟܝ ܦܝܫܘܢ ܪܒܐ ܚܒܪܐ ܕܚܕܕܐ. ܘܒܝܕ ܩܪܐ ܙܠܘܢ ܗܕܐ ܪܚܘܩܐ ܗܠ ܕܝܬ ܡܛܐ ܠܒܠ ܝܡܪ. ܬܚܒܬ ܘܬܚܒܬ ܟܠ ܥܡܐ ܐܬܘܪܝܐ. ܐܡܝܢ. ܐܡܝܢ. ܟܠ ܡܫܝܢܐ.